ເຟເດຣິໂກ ເຄຍຊາ ຫຼໍ່ເຮ ລິເວີພູລຕຽມໃສ່ຊື່ລຸຍ UCL. ລິເວີພູລຕຽມໃສ່ຊື່ເຟເດຣິໂກ ເຄຍຊາ ປີກດາວດັງຊາວອີຕາລີ ເຂົ້າໄປຢູ່ໃນລິດລາຍຊື່ນັກເຕະຂອງທີມຊຸດລຸຍເສິກຢູຟາແຊມປຽນລີກ ຫຼັງຈາກທີ່ໂຈວານນີ ເລໂອນີ ເຊັນເຕີແບັກດາວລຸງເພື່ອນຮ່ວມທີມ ມີອັນຕ້ອງພັກແຂ້ງຍາວຫຼາຍເດືອນ ເພາະບັນຫາອາການບາດເຈັບເອັນໄຂວ່ສີກຂາດ ຫຼື ACL ຕາມປະເທດເຂົາເອີ້ນ. ຕາມລາຍງານຈາກ ຟາບຣິຊິໂອ ໂຣມາໂນ ຜູ້ສື່ຂ່າວທີ່ໜ້າເຊື່ອຖືໄດ້ ເມື່ອວັນພຸດທີ 24 ກັນຍາຍົນທີ່ຜ່ານມາ. ເດີມທີເຄຍຊາບໍ່ມີຊື່ເຕະຖ້ວຍຢູຟາແຊມປຽນລີກລະດູການນີ້, ແຕ່ດ້ວຍການທີ່ເລໂອນີໄດ້ຮັບການບາດເຈັບຢ່າງຮຸນແຮງຈາກເກມຄາຣາບາວຄັບລອບສາມ ທີ່ຫົງແດງເປີດບ້ານເຊືອນເຊົາແທມຕັນ 2 ປະຕູຕໍ່ 1 ເມື່ອຄືນວັນອັງຄານທີ 23 ກັນຍາຍົນ, ເຮັດໃຫ້ອະດີດສະຕາຢູເວັນຕຸສໄວ 27 ປີ ຕຽມຖືກໃສ່ຊື່ແທນດາວລຸງນ້ອງຊາດດຽວກັນ. ສຳລັບລະດູການນີ້, ເຄຍຊາເຮັດຜົນງານໄດ້ຢ່າງໜ້າປະທັບໃຈ, ເຖິງແມ້ໄດ້ຮັບໂອກາດລົງຫຼິ້ນພຽງນິດໜ້ອຍ, ໂດຍກົດໄປແລ້ວໜຶ່ງປະຕູກັບອີກສອງແອັດຊິດ ຈາກການລົງຫຼິ້ນລວມທຸກລາຍການຫ້ານັດ, ຊຶ່ງເປັນການລົງຕົວຈິງແຄ່ນັດດຽວເທົ່ານັ້ນ, ນັ້ນກໍຄືເກມເມື່ອວັນອັງຄານທີ່ຜ່ານມາ ທີ່ເຈົ້າຕົວເປັນຄົນຜ່ານບອນໃຫ້ເພື່ອນຮ່ວມທີມເຮັດປະຕູໄດ້ທັງສອງລູກ.